କରୁଛି ମୋ ବାଳ ବେପାର ଏଇ ବୁଲି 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 କରୁଛି ମୋ ବାଳ ବେପାର ବୁଲି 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 କରୁଛି ମୋ ବାଳ ବେପାର ବୁଲି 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 କରୁଛି ମୋ ବାଳ ଓହୋ ଏ ଗୋଡ଼ ହାତ କ'ଣ ହେଲାଣି ଇଏ ସଞ୍ଜୁ ମଞ୍ଜୁ କୁଆଡ଼େ ଗଲେ ଇଏ ଦର ଦାମ ଯୋଉ ଭଳିଆ ହୁ ହୁ ହେଇକି ବଢୁଛି ହାଟକୁ ଯେତେ ଟଙ୍କା ନେଇକିରି ଗଲେ କ'ଣ ହବ ନଙ୍ଗଳା ମୁଙ୍ଗଳା ହେଇକି ଫେରିବାକୁ ପଡୁଛି ବାପା ବାପା ମତେ ଟିକେ ନଙ୍ଗଳା ମଧ୍ୟ ମିଳିଯାଇଛି କରି ଏ ର ର ର ର ଏଠି ପାଇଖାନା ଘର ଭିତରେ ଅଛି ଯାଉନି ତା ଭିତରେ ଝାଡ଼ା ବସିବୁ ମୁଁ ଏଇଠି କରି ତତେ କହିଲି ପରା କି ଅବାଗିଆ ଅଛତା ଯାବେ ଘର ଭିତରୁ ଯା ଯା ତାକୁ ଯଦି ନ ପାଟି କରିଥାନ୍ତି ସେ ଏଇଠି ଏକା ସବୁ ଛାଡ଼ି ଦେଇଥାନ୍ତା ଆଉ ପୁରା ବେସର ଓହୋ ସଞ୍ଜୁ ମଞ୍ଜୁ କୁଆଡ଼େ ଗଲ ଇରେ ପାଣି ଗ୍ଲାସ ଦବ ନା ନାଇବା ଇରେ କୁଆଡ଼େ ଗଲ ଯାଉଛି ଗଲ ନା ମାମା କ'ଣ ମଗୁସୁରକୁ ଆସିବ ଜୀବନ ଘଟ ପଳେଇଲା ପରେ ଯାହା ହଉ ଭଗବାନ ମତେ 2 ଖଣ୍ଡ ମାଇପ ଦେଇଛି ଖରା ତରାରୁ ଯୁଆଡ଼େ ବୁଲିବାଲି ଆଇଲା ବେଳକୁ ଓହୋ ତାଙ୍କ ମୁହଁ ଦେଖିଦେଲେ ମୋ ପେଟ ପୁରି ଯାଉଛି ହେଲେ କ'ଣ ହବ ମୋ ଗାଣ୍ଡି ମୁଣ୍ଡ ପୁରା ଅନ୍ଧାର କରିଦଉଛି ହେଇ ପାଣି ନିଅ ନିଅ ଜଗନିଖିଆ ଏତେ ବଡ଼ ରଡି କରୁଛୁ ଲୁଗା ଟେକି ଚଢିଛି ମୋ କଥା ତୁ ଜାଣିନୁ ଜଗନିଖିଆ ଏଇ ଜଗନିଖିଆ ତୁ ପରିବା ପାଇଁ ଯାଇଥିଲୁ ନା ସେଠି ପାହାଡ଼ ଆଣିବାକୁ ଯାଇଥିଲୁ ଆଉ ନହେଲେ ଏମିତି ତ ତଳଟି ଶିଖି ଯାଉଛୁ ମୁତିକି ଟିକେ ପିଇ ଦଉନୁ ମୁତିକି ପିଇ ଦେବି ଦିଅ ଦିଅ ମୁଁ ଟିକେ ପାଣି ପିଇ ଦିଏ ଖବରଦାର ସେ ପାଣି ପିଇବନି ମୋ ପାଣି ପିଇବ ଦେଖୁଛ ସେ ତମକୁ କେମିତି ଚଢିକି କଥାବାର୍ତ୍ତା କରୁଛି ନିଅ ତମେ ପରା ମୋ ସ୍ୱାମୀ ଆଉ ମୁଁ ବୋଧେ ଗୋଟେ ଜାଣିଥିଲି ଆଉ ନା ମୁଁ ଗୋଟେ ଜାଣିଥିଲି ଝାଡ଼ା ଯାଇଥିଲି ପାଇଥିଲି ସେଇଠୁ ଆଉ ନା ଅତି ସିଆଣିଆ କଥା ଓହୋ ଟିକେ ଶାନ୍ତିରେ ରୁହ ଆରେ ଟିକେ ପାଣି ପିଇବାକୁ ଟିକେ ଶାନ୍ତିରେ ପାଣି ପିଇବାକୁ ଦିଅ ମୁଁ ଏକମାତ୍ର ତମର ସ୍ୱାମୀଟି ତମେ ନିଅ ମା ଓଡ଼ିଆକୁ ବାପା ବିହାରୀ ମାଇକିନାଟା ହଉଛି କଣ ଧମକଉଛୁ କଣ ଚିହ୍ନିଛୁ ମତେ ଚିହ୍ନିଛୁ ତୁ ହେଇଲୋ ଇଏ ମତେ ଚିହ୍ନେଇଲାଣି ତୁ ମତେ ଚିହ୍ନି ପାଇଲୁନି ଚଉଠି ରାତି ଦିନଟା ତ ଗୋଇଠାଇ ଦେଇଥିଲି ଆଉ ତୁ ଯୋଉ ଖାଇଥିଲୁ ସେଇଟା କଣ ତୋର ମନେ ଅଛି ଛି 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 ଧଇଲ ଟିକେ କିଏ କି ତୁ ଏମିତି ଟିକେ ଧଇଲ ଗ୍ଲାସଟା ଇଏ କଣ ମତେ ଡରେଇଲାଣି ମୋ ନାଁଟା ହଉଛି ସଞ୍ଜୁ ମହାପାତ୍ର ଘରଟା ହଉଛି ବୀଣା କ୍ଷେତ୍ର ଭଲରେ କହିଲେ ମୁଁ ବେଲ ପତ୍ର ଆଉ ଯଦି ଏପଟ ସେପଟ କଥା ହେଲା ମୁଁ ହେଇଯାଏ ବଜାତି ମାଇକିନିଆ ବିଛୁଆତି ପତ୍ର ଧମକା ନା ମତେ ଧମକା ମୋ ନା ସଞ୍ଜୁବାଳା ସାହୁ ମୁଁ ସବୁବେଳେ ଚୁପଚାପ ରହେ ଆଉ ମୋ ସାଙ୍ଗରେ ଲାଗିଲେ ମୁଁ ହେଇଯାଏ ରାଉ ରାଉ ବୁଝିଲୁ ତୁ ଝିଲୁଆ ତ ବୋଉକୁ ନ ଅଛଡା ବିରିକୁ ପାମ୍ପରା ବଢି ପିତା ଶୁଖୁଆକୁ ଲୁଣ କେତେ ଛପରି ହଉଥିଲା ମୋ ଗେରସ୍ତ ଆଗରେ ମତେ ଜଣା ତ ଗୁଡ ଆଲୋ ଛାଞ୍ଚୁଣି ବିକିକି ଯୋଉ ଆଇନା କିଣୁ ତୁ ଦେଖଉଛୁ ଏତେ ଛପରି ମା ବିକୁଥିଲା ଅଲଣି ଶିଖୁଆ ଝିଅ କହୁଛି ମୋ ପାଟି ଅଖାଡୁଆ ଦେଖୁଛ କେମିତି ହଉଛି ଖୁନ୍ଦାଇ ଦେବି ଦାନ୍ତ ମାରି ଗଳେଇ ଦେବି ବାଳ ନା ଶଳା ଶୋଷରେ ହଂସା ଉଡିଲାଣି ଦିଟା ମାଇକିନା ଏଠି ଠିଆ ପାଲା କରୁଛି ଯାଅ ଏଠୁ ପାଣି ଦିଅ ये गोटा माइकिना पानी ढाली देगी पड़ेला पर जो पानी दिया है जाऊ को माइकिना को मागबू जोकणिया न जीबी चड्डी पकईबी दीटा माइकिना केही देलेनी आ गोडे नै आसु जा जा
बोले बापा बापा ମୁଁ ରି କରିଥିଲି ମୁଁ ପଛକୁ ଯାଇ ଟିକେ ପାଣି सोला पे छतेरिया मते पानी दो तते पानी दबो जाओ तो सियाड़े पानी धरी बापा बैट बाजार सोला करवा सदा तो बारी दबे इटे मते बारी दबे म तटी टिपी दियो মানে পানি দৌ রাতি মু যেমতি সতরে বড় ওছা করছি সোলা মো জীবনକୁ ঠিক সোলা এইটি শুনুছ এইটি কুয়াড়ে গল জলদি আস कौन है ये आपण की काहे की अधम स्वामी के अबलाटारे स्मरण कले मो सुंदर स्त्री खरा होउची वर्षा होउची तो सेकंड माइकिना काहे की बांती करूची मु केमिति कहबी मु कोन डॉक्टर तू ठीक ही जानिचू जम्मा जानतु सियाणिया कथा कौन ना देखे अनेलू एटा कौन देखुचू डायरेक्ट संजय बळ हेबी को झोला बाहर कर दबो मु अंडा खाइबी मु छतुआ खाइबी मु आशा दीदी को अंडा सिझे भाजी खाइबी हेलो मु बड़ है जीबी अरे तू अंडा कोठु आइलु मते आशा दीदी देले आशा दीदी केमिति अंडा दबो हां आशा दीदी बा अंडा देले आ आशा दीदी नु संजू दे बौंको संगे रे से नळुको पाखरे कथा होउतिले से मते कहले तू छोट पिला तू कहीं आम बड़ लोक मुंड खेलाऊँ कहलु हेले मु शुणी जाइची कौन कथा होउतिले आम संजू बहू को प्रति मासरे छतुआ अंडा मिल मु खाइबी केरे जगुड़ी खिया ठीक आइलु मोर कोन बोलू बाट कर देलु आउ हां सेकंड माइकिना अंडा खाइबी बेली की बाट कर देलु आ ए जगुड़ी खिया बाड़ी क्या तू कोन मो बेल को अंडा खाइलो ना छतुआ खाइलो ए जगुड़ी क्या तू बा नीति रात दिन 24 घंटा छतुआ गुले खाऊ केमतिया करलु जोगणिया तो कथा मु परे विचार करूची भगवान तू कौन करी कुकुड़ा माने तबे कौन किसी देखी पार जदि मोर दुख सुख सब देखुच तुमको तुम गंजाराण अंडा दबा बंद कर दियो ना मोर सुनार संसार भांगिक चूरमार आम जो अंडा दिया कुकुड़ा नुह पटा सुन पड़े हे भगवान ये सब कौन हो जाऊँ मु किसी बुझी पारे आज आम घर भोजी हम है तुम सब आस खाइबे भात हम डाली हम तरकारी हम अंडा झोल भी हम है आसो है टिके अरे पुड़ी गला भाजुन कहीं बस तेल टिके पकड़ तेल टिके एठी देलु बालाजी ए रो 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 एरा पुड़ी गला काट जो हां इदे वासना वाला सुनो अरे रो रे अरे रो रे अरे रो रे रो रे पार यार जीवन नहीं है नो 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 नो
ए टोका ए कौन करूछु ମୁଁ ଗୋଟେ ରୋଷେଇ କରୁଛି। रोषेई तू करूछु आ तो बोऊ ବୋଉ ଘରେ ରୋଷେଇ କରୁଛି ମୁଁ ଏଇଠି ରୋଷେଇ କରୁଛି। अरे हे एटा छोटिया मेंटड़ा टोका हबनी तू कौन बसी बड़ बड़ कथबार्ता करूछु हाँ तो बोऊ भीतर रोषेई करियो तू बाहर रोषेई करिवु हाँ कौन भिने जाऊ तू 10 मास 10 दिन तो माँ गर्भे रखी जन्म करथला कौन यही शिक्षा समाज को दउछ हाँ अच्छा बोऊटा जा बोऊटा ସଞ୍ଜୁ ବାବୁ ଏ ମଞ୍ଜୁ ବାବୁ ଇଆଡ଼େ ଆସ ଦେଖିବ ବାପା ଏଠି ମଦ ପିଇ ଯାଇଛନ୍ତି। टोका କୁଆଡ଼େ ଗଲା ସେ ଯୋଗଣିକିଆ ଆଜି ତା ପଛପଟେ ଯେମିତି ମୁଁ ଫୁଙ୍କରା ନ ପୁରେଇ ଦେବି ତାହେଲେ ସେ ମୋତେ ଚିହ୍ନିବ। ଇରେ ହେଇ ହଜିଲା ବଳଦ ଦୁଆର ମୁଠେଇ ଆଉ ସାଡେ କୁଆଡେ ଖୋଜୁଛୁ ହେଇବା ଆଜି ହେଇଛି ପୁରା ଜୋରସୋର। ଆଚ୍ଛା ସ୍ୱାମୀ ଦେବତା आज्ञा ଆଜି କୋଉ ବ୍ରାଣ୍ଡ ପିଇକି ଆଇଛ? बाकाडी ब्लैक ମୁଁ ଯାହା ଜାଣିଥିଲି ଏ ସବା ଖାଇ ଡାହାଣୀର ସେ ବ୍ରାଣ୍ଡ ପିଇକି ଆଇଥିବ ଠିକ କଥା ଆଉ। ମୋ ସ୍ୱାମୀ ମତେ ସେତିକି ଭଲ ପାଆନ୍ତି ବୋଲି ମୋ ବ୍ରାଣ୍ଡରେ ପିଇକି ଆସିଛନ୍ତି। ଆଇ ଲଭ୍ ୟୁ ଧନ। ଆଇ ଲଭ୍ ୟୁ ଏଇ ମୋ ଘଇତା ଛିଡା ହେଇଯିବ ମାନେ କେତେ ଭିଉ ଗଦି ହେଇଯିବ ୟୁଟ୍ୟୁବରେ ଆଉ କଥା କହୁଛୁ ଆଉ ସେମିତି କହ ମୋ ଘଇତା ସିଏ ଏଇ ମୋ ସ୍ୱାମୀ ଏଇ ଶୁଣ ଗୋଟା କଥା କହୁଛୁ କଣ ତୁ କହିବୁ କୋଉ ବ୍ରାଣ୍ଡ ବିଷୟରେ ବେଶୀ ଜାଣିଛୁ କହିଲୁ? ତୁ କଣଟା ଜାଣିଛୁ କହିଲୁ? ମୋ ବ୍ରାଣ୍ଡରେ ପିଲେ ଯେତିକି କଷ ନିଶା ହବ ପୁରା ନଙ୍ଗା। ତୁ କଣଟା ଜାଣିଛୁ କହିଲୁ? ତୁ କଣଟା ଜାଣିଛୁ? ଆଲୋ ଆଙ୍ଗୁଠି କଣ ମାରି ପଡୁନି ଦେବୀ ଖୋନ୍ଦାଇ ଧରି ए ହୁଅ ନା ତମେ ତୁ କୋଉ ବ୍ରାଣ୍ଡ ବିଷୟରେ ଜାଣିଛୁ ଅନେଇଲୁ ତୁ କିଛି ଜାଣିନା। ଆଜି ମୋ ସ୍ୱାମୀ ଦେଖେ। ପିଇକି ଦେଖେଇବି। ଆଜି ମୋ ସ୍ୱାମୀ ପିଇକି ତତେ ଦେଖେଇବି। ଅନା ଓସି ବ୍ଲୁ ପିଇ ଦବ ମାନେ ସକାଳୁ ପୁରା ଝାମା ଝାମା ନା ଝାମା। ଆଉ ଦେଖ ମୁଁ ଆଜି ପିଇକି ଦେଖେଇବି ତତେ। ମୁଁ ଯାଉଛି ମୋ ବ୍ରାଣ୍ଡର ଆଣିବି ଦେଖିବି କାର କେତେ ମିଶା ହଉଛି ଦେଖିବୁ ମତେ। ଯା ତୁ ମୁଁ ବି ଯାଉଛି ଏଇ ଜଗଣି ଖିଆ ତତେ ବହୁତ ଚୁପଚାପ ମାରିକି ବ୍ରାଣ୍ଡ बोपा आज गोटे नांगा मद पियाब नांगा निशा हब कौन नहीं जाए देखो ओसी ब्लू ये धड़ा सिना देखा जाଉଛି ओसी ब्लू देख बाकाडी ब्लैक आउ से अना से बालुआ कथा मा आगे कहबू मो ब्रांड रे ए से मो ब्रांड पे कोनटा तू जानी से मो ब्रांड रे तू कतलटा दे तू नहीं तुम तो होना रो मु पिए ए रो मोर तुम मोर पिए ए ओसी ब्लू हां हां बाकाडी ब्लैक ए ओसी ब्लू हाँ ओसी ब्लू हाँ लो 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 कौन है गला लो आउ कौन से किच्ची होला ती केडे सरा करे ए दातुरा गई ताकू बुबा हेइतेली लो बबौ जगड़ी खाई तू बाकाडी ब्लैक रे कोन मिसै छु बते तू मिसै तोर हिंसा मरिलो सब से अल्ला मु पर चाखु छे देखु काई कोठी मिसि छी कोन एला दा करे ए दन यार सुन तो बोपा धर पेलु ए टिके न आ कोन टिके पी देला आउ पिउ नाइ लो आउ पिउ नाइ कोन करे दिछ तू मारी दो अरे बाबू लो कोन दौड़िया आंबुलेंस ना पर लेला अल्ला एकटा टकी लाली लो देखे ए बाबू कोन हला कहनु ए बाबा कोन दउ बाबू कोन मिसै के पिए दिछ देखि मो तो 100 डाक्टर सब बेले जगणी खिया जल्दी डाकुनु भाऊ देखौ ए बाबू तो 108 बापा लो मरि दिवा घर तुम कौन रखे बस दबनी तुम कौन रखे बस दबनी गाना बस उठे दबनी तो लोक मद पी से दिन मारी दे ए मो ना होउची मंजू महापात्र मो घरटा होउची बीणा क्षेत्र भले रे कहले मु बेल पत्र आउ जदी कथा एप सेपट हैला
ମୁଁ ବଜାତି ମାଇକିନା ହେଇଯିବି ବିଛୁଆତି ପତ୍ର। ଆପଣ ଗୋଟେ ଗାଁରେ ଦେଖନ୍ତୁ ୟାରି ପାଇଁ ଯେତିକି କାଣ୍ଡ। ମୋ ନାଁ ବି କିଛି କମ୍ ନୁହଁ। ମୋ ନାଁ ହଉଛି ସଞ୍ଜୁ ସାହୁ। ମୁଁ ରୁହେ ଚୁପଚାପ ଆଉ ମୋ ସହିତ ଲାଗିଲେ ମୁଁ କରିଦିଏ ରାଉ ରାଉ। ଆଉ କାଉ ତ ବୋଉକୁ ନଉ ସେଥରକ ବିଲୁଆ ନେଇଥିଲା ଆଜି ତୋର ବୋଉକୁ ନବ କାଉ। କି ବେମୁରିଆ ଭାଇ ତମେ ସରପଞ୍ଚ ଏଠି ବଇଛନ୍ତି ତମର ଇଜ୍ଜତ ମହତ କିଛି ନାହିଁ ତମେ ହାଲାଚୁରା କରୁଛ। ଆଲୋ ସରପଞ୍ଚ ଦାଦା ଏଇଠି ବଇଛନ୍ତି ମୁଁ ଏଠି କଥା ଜାଣିନି। ଦାଦା ଖରାପ ଭାବିବନି ମୋ କଥା। ଆଉ ଯା ଲୁଗା ଖସିଗଲାଣି ମୋର ଲୁଗା ଖସି ଯାଉ। ସ୍ୱାମୀ ତମେ ମୋ ପାଖରେ ରହିବ। ହଉ ହଉ ହେଲା ତମ ପାଖରେ 4 ଦିନ ତାଙ୍କ ପାଖରେ 3 ଦିନ ରହିବ। ଜମା ଦାଦା ଦାଦା ମୁଁ ଏବେ ନୂଆ ବାହା ହେଇଛି ସେ 15 ବର୍ଷ ହେଲା ବାହା ହେଇକି ଆସିଲାଣି। ଟୋଟାଲ ମୁଁ ଗୁରୁବାର ସଂକ୍ରାନ୍ତି ଦାଦା ମୁଁ ଜମା ରଖିବି। ଆଉ ମୋର ତ 20 ବର୍ଷ ଏ ରହବା ମୋର ତ କଏ ଗାଁ ବାଲା ଶୁଣ ମୋର ତ 20 ବର୍ଷର ପୁଅ ୟାକୁ ନେଇକି ମୁଁ କଣ କରିବି କହିଲ। ଦେଖ ଦିଦିଟା ମାଇକିନା ବାହା ହେଇଥିଲି ଗୋଟେ ମାଇକିନା କହୁଛି ମୁଁ ରଖିବି ଆଉ ଗୋଟେ କହୁଛି ରଖିବ। ମୁଁ ରଖିବି ତମେ କାନ୍ଦନି। ମରୁନୁ ମରୁନୁ ତୁ। ଏଇ ଫାଇନାଲ କର ସାମ ବେହେରା ଝିଅକୁ ତମେ କାହିଁକି ଆଣିଛ ଏଠି? ତୁ ଆଇଥିଲୁ କାହିଁ ତୋ ବୋପା ତ ଆମ ସହିତ ପଡୁନାହିଁ ତୋ ବୋପାକୁ ମୁଁ ବାଡେଇଥିଲି ତୁ ଯା ପଳା ଏଠୁ ଯା ପଳା। ମୁଁ କଣ କରିବି ଆଜି ଫାଇନାଲ କଲି ମୁଁ କାହା ପାଖକୁ ଯିବିନି କାହା ପାଖରେ ରହିବିନି ନା ତୋ ପାଖରେ ନା ତା ପାଖରେ ମୁଁ ଯାଉଛି। ନା ତମେ ମୋ ପାଖରେ ନା ମୁଁ ପଳେଇବି। କୁଆଡେ ଯିବ ତ? ମୁଁ ଖଣ୍ଡଗିରି ଯାଉଛି ଖଣ୍ଡଗିରି। ଆରେ ଯିବ ଯେ ସେ ଖଣ୍ଡଗିରି ଗୁମ୍ଫା ଭିତରେ ପଶିବ ନା ମାଙ୍କଡ ଆପୁଡି ପକେଇବେ। ହଁ ଯାଉଛି ଯାଉ ଯୋଗଣି ଥାଉଟା କଣ୍ଟା ଗଲା। ତୁ କୋଉଠି ଯିବୁ? ମୁଁ ଆଜି ଏଇଠି ଯାତ୍ରା ପଡିଛି ନାଲିଆମ୍ବ ଆଉଛି ଯାଉ ତାକୁ ନୁଙ୍ଗୁରେଇବି ଆଉ ଗୋଟାକୁ ଧରିକି ଡାରନାରେ no.